ପବ୍ଲିକ ଥିଲେ, ଅନ୍ୟ ନାଟମରେ ନାଇଁ ଥି। ହଁ, ହଁ। ଆଉ ଗୋଡ଼ ଛିଣ୍ଡାଟାକେ ତ ଆମେ ଏତ୍କି କହି ନି ପାରୁ, କାଏଁ ଯେ ତାଙ୍କ ବର୍ଷା ହେଲା, ବର୍ଷା ହେଇଗଲା। ଦୁର୍ଭାଗ୍ୟ ହେ। ତାଙ୍କର ବି ଦୁର୍ଭାଗ୍ୟ ହେ। 12ଟା ପରେ 1-2ଟା ଆଡ଼େ ବର୍ଷା ଟିକେ ଟିକେ ହେଲା। ଆମେ ତାଙ୍କର ସମ୍ପୂର୍ଣ୍ଣ ନାଟ ଦେଖି ନି ପାରଲୁ, ଆମେ ସେ ବିଷୟରେ ଟିକେ ହେତ୍କି କହି ନି ପାରୁ। ହଁ, ହଁ। ଆଜ୍ଞା। ମିଲନ ସେନ ଟାଇମ୍ରୁ ବର୍ଷା ହେଇଗଲା। ବର୍ଷା ହେଇଗଲା। ହଁ, ହଁ। ଆଉ ଆପଣଙ୍କର ନାଟ ବୋଇଲେ ପୁରା ଗାଁ ପବ୍ଲିକ ବି ଖୁସି, ଆମର କମିଟି ଖୁସି। ଇ ଫୁଲ ବନି ଫୁଟିଛେ ମୁଇଁ ଗୋଲାପ ଫୁଲ। ଇ ତୁଇ ଚୁମି ଦେ, ଚୁମି ଦେ କଲା ଭମରା। ଇ ଫୁଲ ବନି ଫୁଟିଛେ ମୁଇଁ ଗୋଲାପ ଫୁଲ। ଚୁମି ଦେ, ଚୁମି ଦେ କଲା ଭମରା। ଇ ଫୁଲ ବନି ଫୁଟିଛେ ମୁଇଁ ଗୋଲାପ ଫୁଲ। ତୁଇ ଚୁମି ଦେ, ଚୁମି ଦେ କଲା ଭମରା। ଗୁରା ଗୁରା ଗାଲେ ତୁଇ ଚୁମି ଦେ ଯା। ପତିବ୍ରତା ସୁହାନାରୀ, ପତିବ୍ରତା ସୁହାନାରୀ, ଚନ୍ଦ୍ରକଳା ଚନ୍ଦ୍ର ପ୍ରାୟ ଦିଶଇ ବଦନ, ଦେଖି ଯୋଗୀ ମୁନିଙ୍କର ମତି ହେବ ଭ୍ରମ। ରୂପ ଲାବଣ୍ୟରେ ଜନମନ ତୋହେ। ନମସ୍କାର ଦର୍ଶକ ବନ୍ଧୁ, welcome back my YouTube channel BN Creation। ତ ଦର୍ଶକ ବନ୍ଧୁ, ଆଜିର ଏ ଫ୍ରେଶଲି ଭ୍ଲଗ୍‌କେ ଆପଣମାନକେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଆଜି ଯେନ୍କି ଚିଚିଆ ଗାନା ହେଇଥିଲା, ତ ବହୁତ ସୁରୁଖୁରୁରେ ସରିଯାଇଛେ। ଦର୍ଶକମାନେ ପୁରା ବହୁତ ପ୍ରବଳ ଭିଡ଼ ଥିଲେ, ତ ବହୁତ ସୁନ୍ଦର ହେଇଛେ। ତ ଆସନ୍, ଇନର୍ କିଛି ପ୍ରତିକ୍ରିୟା ନେମା, ଅଡ଼ିଏନ୍ସ ମାନେ ଅଛନ୍, ଆରୁ କିଛି ଆମର୍ କଳାକାର ମାନଙ୍କର କିଛି ପ୍ରତିକ୍ରିୟା ନେମା ଯେ ଆଜି ପ୍ରୋଗ୍ରାମ କେନ୍ତା ଥିଲା ଆରୁ କେନ୍ତା ଲାଗଲା, ସବୁ ଲୋକେ ଟିକେ ହାଲଚାଲ ବୁଝମା। ତ ଦର୍ଶକ ବନ୍ଧୁ, ଦେଖିପାରୁଥିବେ ଯେନ୍କି ଆମର ଦଧି ଦା ରିଙ୍କୁ ଭାଇଙ୍କର ଆସିଥିଲେ, ତ ସୁଟିଂ କରି ଆରୁ ସାଙ୍ଗେ ମିଶିକି ସୁଟିଂ କର। ବହୁତ ଦିନ ପରେ ଭେଟ ହେଲୁ ଦାଦା ସାଙ୍ଗେ। କେନ୍ତା ଖୁସି ଲାଗୁଛି? ଆର୍ ମିଶିକରି ବେଶୀ ଖୁସି ଲାଗଲା। ଆରୁ ଆମର ବାମନିଗୁଡ଼ା ନାଟ ଦେଖଲ, କେତେ ଏନ୍ଜୟ କଲ, କେତେ ଭଲ ଲାଗଲା ଟିକେ? ବହୁତ ବଢ଼ିଆ ଲାଗଲା। ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଭିଡ଼ିଓ ଆସବା, ଦାଦାର ଚ୍ୟାନେଲରେ ବି ଆସବା। ଆରୁ ଭିଲେଜ ଦଧି ଚ୍ୟାନେଲକେ ବି ଭିଜିଟ କରନ୍ ଦର୍ଶକ ବନ୍ଧୁ, ଆରୁ ସବସ୍କ୍ରାଇବ କରବ। ଆର୍ ଗୁଟେ ଆମର ସାଙ୍ଗେ ନୂଆ ଚ୍ୟାନେଲ ଅଛନ୍, ଭାଇ ଚ୍ୟାନେଲ ନା କହିଦିଅ। NB Official 21। କାଣା MD କି? NB। MD? NB। NB। ଯେନ୍ତା BNକେ ଉଲ୍ଟାଲେ NB। ସେଟା। BNର ଛୋଟ ଭାଇ। ତ ବହୁତ ସୁନ୍ଦର ହେ। ଆସଲେ ଦା ମାନେ ଯେତେ କଲେ ବି ମୋର୍ ଗୁରୁ ବୋଲେ ଭାବସି ଦଧି ଦାକେ। ତାକର ଚ୍ୟାନେଲ ମାନେ ଦେଖିକରି ଆମେ ଶିଖିଛୁଁ ଆରୁ ଜାନୁଛନ୍, ତାକର ଚ୍ୟାନେଲ ଦେଖିକରି ଶିଖିଛନ୍, ତାକର ହିସାବେ ଆମକେ ବି ଟିକେ ଟିକେ ଜାନୁଛନ୍ ଲୋକମାନେ ବି, ଯେତେ ଅଡ଼ିଏନ୍ସ ମାନେ ବି। ତ ଆମମାନକେ ଯେତ୍କି ଭଲ ପାଇବା ଦେଇଛନ୍ ଦାଦା ଭାଇ ମାନକେ ବି ସବୁକେ ଅନୁରୋଧ କରୁଛେଁ। ଏବେ ଆମର ଏଇ ଚ୍ୟାନେଲ ମାନକେ ବି ସବୁ ଲୋକ ଯନ୍ ଦେଖ, ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଆସବା, ନୂଆ ନୂଆ ନାଟ ମାନେ ଆସବା, ନୂଆ ନୂଆ ଗୀତ ମାନେ ସବୁ କିଛି ଆସବା। ଯେତେ ବି ଆମର କଳାହାଣ୍ଡି ଚାରିଆଡ଼େ ଚାଲୁଛେ ନାଟ ମାନେ, ସବୁ ନୂଆ ନୂଆ ନାଟ ମାନେ ଆସବା। ତ ନିହାତି ଚ୍ୟାନେଲକେ ସବସ୍କ୍ରାଇବ କରନ୍, ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରବାଟା ନାଇଁ ଭୁଲବେ। ନାଇଁ ଭୁଲବ। ଆରୁ କାଣା ହାଲଚାଲ? ଆରୁ ଚାଲିଛେ, ଦେଖୁଛ ତ। ହଁ। ଏଇ ପୂଜା ମାହୋଲ କେନ୍ତା ଚାଲିଛେ? ଦଶହରା ତ ଟିକେ ମାନ୍ଦା ହେଇଗଲା। କେନ୍ତା? ମାନ୍ଦା ବେଲେ କାଣା, ଦେଖୁଛ ତ, ବର୍ଷା ଲାଗି ତ ଯେନର ପ୍ରୋଗ୍ରାମ କ୍ୟାନସଲ ବି ହେଇଯାଉଛେ ତ। ବେଲେ ସୁଟିଂ କରିଗଲା ଭିତରେ କିଛି ବାଧା ବିଘ୍ନ ରହୁଛେ? ଆମକେ ତ ନାଇଁ ହେବାର ତା, ବାକି ଏନ୍ତା ଶୁଣବାରୁ ପାଉଛୁଁ। ଏଇ ନାଟ ଅଧା ହେଇକରି କେନେ କ୍ୟାନସଲ ବି ହେଇଯାଉଛେ। ସୁଟିଂ କରା କିଛି ଅସୁବିଧା ହଉଛେ କେଁ ଦଶହରା ମାହୋଲ? ନାଇଁ, କିଛି ତ ଅସୁବିଧା ନାଇଁ ହେବାର ବୋଲେ। ମା ଦୁର୍ଗାକର ହିସାବେ ଠିକ୍ ଠାକ୍ ଚାଲିଛେ ସବୁ। ହଁ, ହଁ। ଠିକ୍ ଅଛେ, ଠିକ୍ ଅଛେ ଦାଦା। ତ ଦର୍ଶକ ବନ୍ଧୁ, ଯେନ୍ କି ଜାଗା ନେ ନାଟ ହେଇଥିଲା, ତ କେତେ ବଢ଼ିଆ ଜାଗା, ଆର୍ ବଢ଼ିଆ ଗାଁର ମଜା ମଜି ଜାଗା ନେ ହେଇଥିଲା। ତ ଇଆଡ଼େ ଦୁର୍ଗା ମଣ୍ଡପ ଅଛେ, ତ ସେ ଆଡ଼ୁ ଆମର ଏଣ୍ଟ୍ରି କରିଥିଲେ ଆମର କଳାକାର ମାନେ। ତ ଇଆଡ଼େ ସବୁ ଖୋଲା ଖୋଲି ଚାଲିଛେ। କେନ୍ତା ଅଛ? ଭଲ୍ ଅଛେଁ। ଆଜି ନାଟ କେନ୍ତା ଥିଲା? ଆଜି ପବ୍ଲିକ ବହୁତ ଥିଲେ। ବହୁତ ଥିଲେ। ହଁ। ତ ଇଆଡ଼େ ବି ସବୁ ମ୍ୟୁଜିସିଆନ ମାନେ ଖୋଲା ଖୋଲି ଚାଲିଛେ। ଦାଦା ନମସ୍କାର। ନମସ୍କାର। ଭଲ ଅଛ? ହେଁ? ପୁରାପୁରି। ଆଜି ପ୍ରୋଗ୍ରାମ କେନ୍ତା ଥିଲା? ଆଜି ତ ବହୁତ ବଢ଼ିଆ ଥିଲା। ଅଡିଏନ୍ସ କେନ୍ତା ଥିଲେ? ଅଡିଏନ୍ସ ବି ବଢ଼ିଆ ଥିଲା ଆର୍ କମିଟିକେ ଧନ୍ୟବାଦ। ହଁ। ବେଶୀ ଶାନ୍ତି ଶୃଙ୍ଖଳା ସହିତ ପ୍ରୋଗ୍ରାମ ଟେ କଲେ। ଆଉ 3 ଦିନ କି 4 ଦିନ ପ୍ରୋଗ୍ରାମ, 3 ଦିନ ପ୍ରୋଗ୍ରାମ ଥାଇ କରି ବି ଆଜି ଯେନ୍ ପ୍ରକାରେ ଦର୍ଶକ ବସିଥିଲେ, ସେଥିଲାଗି ବିଶେଷ ଖୁସି ଲାଗଲା। ହଁ। ଯେହେତୁ 3 ଦିନ ଅନିଦ୍ରା ଥାଇ କରି ବି, ହଁ, ହଁ, ଆମର ଇ ନାଟକକେ ଯେନ୍ ସକାଳ ତକ୍ ଦେଖିଲେ, ଲେଡିଜ ମାନେ ରହି କରି ତଥା ଜେଣ୍ଟସ ମାନେ ରହି କରି, ସେଥିଲାଗି ବହୁତ ବହୁତ ଖୁସି ମିଲଲା। ଆର୍ ଫିର୍ ସେ ଅଡିଏନ୍ସ ମାନକୁ ବି ଧନ୍ୟବାଦ, ସେ କମିଟି ଭାଇ ମାନକୁ ବି ଧନ୍ୟବାଦ, ନାଇଁ ସେ? ହଁ, ହଁ। ତ ଇଆଡ଼େ ଅଛନ୍ ଆମର ପେଡ଼ ବାଲା ଆର୍ କିବୋର୍ଡ ବାଲା। ସମଧି ନମସ୍କାର। ନମସ୍କାର ସମଧି। ଭଲ ଅଛ? ହଁ, ହଁ। ଆଜି ପ୍ରୋଗ୍ରାମ କେନ୍ତା ଥିଲା? ଆଜିର ପ୍ରୋଗ୍ରାମ ବି ବହୁତ ବଢ଼ିଆ ଥିଲା। ହଁ, ହଁ। ଆଜି ସକାଳ ପାର ତ ବହୁତ ବହୁତ ଲୋକ ଦେଖିଲେ। ହଁ। ଆରୁ କିଛି ଅସୁବିଧା ନାଇଁ ହୁଏ। ହଁ, ହଁ। ବିଶୃଙ୍ଖଳା ବି ନାଇଁ ହୁଏ। ହଁ। ଶାନ୍ତି ଶୃଙ୍ଖଳାରେ ଗୋଟେ ପ୍ରୋଗ୍ରାମ ଗୋଟେ ସରିଗଲା। ହଁ, ହଁ। ଏଟା ଗୋଟେ ବହୁତ ଖୁସିର କଥା ହେ। ହଁ, ହଁ। ଗାଁର କମିଟି ଭାଇମାନେ ବି ବହୁତ ବହୁତ ଧନ୍ୟବାଦ ଯେ ସେମାନେ ଆସଲା ପରେ ବି ଯେନ୍ ତାଙ୍କର ବ୍ୟବହାର ଦେଲେ, ବହୁତ ଭଲ ଲାଗଲା। ଆର୍ ତାଙ୍କର କମିଟି ବି ଏନ୍ତା ସଦା ସର୍ବଦା ରହିଥାଉ। ଆର୍ ଆମର ନାଟରେ ଯଦି କିଛି ଭୁଲ ଥିଲେ ବେଲେ ଆମେ ତ ସେ କମିଟି ବାଲେକେ ବି କ୍ଷମା ମାଗୁ ବୋଲେ ତ। ଭଲ ଲାଗଲା କି ନାଇଁ ଯେ। ତଥାପି ସେମାନେ ତାଙ୍କର ପାଟିରୁ ଶୁଣବାକେ କହୁଛେ ଯେ ବହୁତ ଭଲ ଲାଗଲା ବୋଲି କହୁଛନ୍। ଆର୍ ୟା ଠାରୁ ଆର୍ କିଛି ବଡ଼ କଥା ନାଇଁ ନା। ଏଟା ଆମର ଲାଗି ବହୁତ ଖୁସିର କଥା ହେ। ଗୋଟେ ଗର୍ବର କଥା ହେ। ହଁ। ଆର୍ ଏମିତି ସକାଳ ପାଇଲେ ଆମର ଲାଗି ଆମର ଗୋଟେ ବଡ଼ ଗର୍ବ ତ ଆମର ବିଏନ୍ ସମଧି ଗୋଟେ ଅଛନ୍, ଯେନ୍ଟା କି ସାରା ଦୁନିଆକେ ଦେଖଉଛନ୍। ସେ ତାଙ୍କର ଯୋଗୁରୁ ବି ଆମେ ଆମର ନାଟ ବି ଏତେ ଦୂରକେ ଯାଉଛେ। ଆର୍ ମୁଇଁ ସେଥିର୍ ଲାଗି ଦର୍ଶକ ବନ୍ଧୁମାନଙ୍କୁ ବି ଅନୁରୋଧ କରବି, ଯେନ୍ ମାନେ ନୂଆ କରି ଆସିଛନ୍ ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ରେ, ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍ ଆର୍ କମେଣ୍ଟ କରବାଟା ନାଇଁ ଭୁଲନ୍। ଆର୍ ସକାଳ ପାଇଲେ ଆମର ଭିଡ଼ିଓ ମାନେ ଦେଖୁଛନ୍ ଆର୍ ଏନ୍ତା ସକାଳ ପାଇଲେ ଦେଖିକରି ପ୍ୟାର ଭରା କମେଣ୍ଟ ମାନେ କରନ୍ ଆର୍ ଆଗକେ ବଢ଼ାବାର ଲାଗି ଚେଷ୍ଟା କରନ୍। ତମର ରସାଡ଼ ଖବର। ଇଟା ତ ସମସ୍ତେ ନା। ହସବ ତ ଖୁଲି କରି ହସବ ହୋ। ତା ମନ ଭିତରେ ଲାଖେ ଥିଲା ପୁରା ହସବ। ଦର୍ଶକ ବନ୍ଧୁ ମାନେ, ଆପଣ ମାନକେ ବି କହୁଛେଁ, ଯେତେବେଲେ ବି ହସବ, ଖୁସି କରି ହସବ। ଖୁଲି କରି, କେନ୍ତା ଖୁଲି କରି ହସବ ନି? ଇଟା ହେଲା ଖୁଲି କରି ହସବାଟା। ବୋଇଲେ ଇ ହସା ଗୋଟେ ବି ମେଡିସିନ ନାଇଁ ସିକେ? ହଁ। ହେଁ? ଇଟା ଗୋଟେ ତ ବହୁତ ବଡ଼ ମେଡିସିନ ହେ। ହଁ, ହଁ। ଯେତେ ହସବ, ହେତେ ତମର ଦେହ ଫୁର୍ତ୍ତି ରହବା। हाँ। जे गम भुलाने के लिए दारू की जरूरत होते हैं। ନାଇଁ, ନାଇଁ। ହେଁ? ଦାରୁର ଜରୁରତ ନାଇଁ ପଡ଼େ, ହସି ଦେଲା ବୋଇଲେ ଗଲା ନା ଗମ। ଠିକ୍ ଅଛି। ଠିକ୍ ଅଛେ ସମଧି, ଏନ୍ତା ତମର କଳାକାର ଜୀବନଟା ବି ଜାରି ଥାଉ, ଆର୍ ଦର୍ଶକ ମାନକେ ତ ସମଧି, ହଁ। ଏତେ ଦିନ ପ୍ରୋଗ୍ରାମ କର ନା, କଣ୍ଟିନ୍ୟୁ ହାରାହୁରି ହେ ବିଶ୍ୱକର୍ମା ପୂଜା ଲଗୁନ୍ ଚାଲିଛେ, ତ ଦେହ ମୁଡ୍ କେନ୍ତା ରହୁଛେ? ଦେହ ମୁଡ୍ ବେଲେ ହେନ୍ତା ମ୍ୟାନେଜ୍ କରୁଛୁ ନା। ବେଲେ ସବୁ ଲୋକ୍ ଯେତେ କଳାକାର ମାନେ ବି ଟିକେ ରେଷ୍ଟ ନଉଛନ୍ ଟିକେ, ତ ତମର ତ ବେଲେ 12 ଆୱାର୍ସ। ଏନ୍ତା ନା, ଯା ଦେହ ମୁଡ୍ କେ ତ ନିଜେ ଟିକେ ଏଇଟା ଦେଖବାର ପଡୁଛେ। ଆମର ତ ହେନ୍ତା ବି ରାତି ସବୁବେଲା ରାତିର କାମ ହେ। ଏଇନା ଶୋଇବାଟା, ଆର୍ କାଁ କରବୁ? ତ ନିହାତି, ନିହାତି ଦେହ ମୁଡ୍ ଲାଗି ଟିକେ ଯତ୍ନ ନିଅ, ଆରୁ ଖାନା ଖୁନି ଖାଇକରି ଆରାମସେ ଟିକେ ଶୁଅ ଦିନ ବେଲିଆ, ଆରୁ ରାତ ସାରା, ଢେର୍ ସାରା। ଦିନ ବେଲା କିଛି କାମ କରବାଟା ନାଇଁ ସେ। ଗଲା ତ ଯେନ ଖାନା ଦେଲେ, ଖାନା ଖାଇକିନା ଶୋଇବାଟା। ଆର୍ ନିହାତି ଦେହିର୍ ଲାଗି ଟିକେ ଯତ୍ନ ନିଅ। ଠିକ୍ ଅଛେ ସମଧି। ବହୁତ ବଢ଼ିଆ, ବହୁତ ବଢ଼ିଆ ନାଟ ଲାଗଲା। ଆଉ ଲୋକମାନେ ସକାଳ ପାଖ ଯେନ୍ ଦେଖିଲେ, ହଁ। ସେଟା ଏକା ନାଟର ପ୍ରଶଂସା କରିକି ଯାଉଛନ୍, ଯିଏ ବି ଦେଖୁଛନ୍। ହଁ। ଆଉ ନାଟଟା ବହୁତ ବଢ଼ିଆ ହେଇଛି। ତ ତମର ଗାଁନେ ଚାରିଟା ନାଟ ହେଇଥିଲା, ସେ ଭିତରେ ଆମର ଏଇ ବାଉନିଗୁଡ଼ା ନାଟ। ଏଇ ନାଟକେ ଏକ ନମ୍ବର ଦେବି, କାଏଁ ଯେ କି ଅଡିଏନ୍ସ ଏକା କହୁଛନ୍। ଅଡିଏନ୍ସ ମାନେ ବସିକିନା ଲାଷ୍ଟ ପର୍ଯ୍ୟନ୍ତ ଦେଖିଲେ, ଯେନ୍ ଲାଷ୍ଟ ଡ୍ୟାନ୍ସ ପର୍ଯ୍ୟନ୍ତ ଦେଖିଲେ, ସେଟା ଏକ ନାଟର ବାହାଦୁରୀ। ଆଉ ବହୁତ ବଢ଼ିଆ ହେଇଛି ନାଟଟା। ବହୁତ ବଢ଼ିଆ। କଳାକାର ମାନେ ବହୁତ, ବହୁତ ଭଲ। ବୋଇଲେ ବାମନିଗୁଡ଼ା ନାଟ ଚିଚାଗାଁ ନା ଯେନ୍ କି ପ୍ରୋଗ୍ରାମ କଲା, ଚାରିଟା ନାଟ ଭିତରୁ, ସେ ଭିତରେ ସକ୍ସେସ୍ ହେଇଛେ ବୋଲି ଭାବୁଛ? ବହୁତ, ବହୁତ ଭଲ ହେଇଛି, ବହୁତ ସକ୍ସେସ୍ ହେଇଛି ନାଟ। ଠିକ୍ ଅଛି ଦାଦା, ନମସ୍କାର। Thank you. ଆସିଗଲୁ। କେନ୍ତା? ଆଜି ପ୍ରୋଗ୍ରାମ କେନ୍ତା ଥିଲା? ଭଲ ଲାଗଲା। ଭଲ ଲାଗଲା। ଅଡିଏନ୍ସ କେନ୍ତା ଥିଲା? ଅଡିଏନ୍ସ କେନ୍ତା ଥିଲା? ଭଲ ଥିଲେ। ହଁ, ହଁ। ତ ଇଆ ଦେଖିପାରୁଥିବେ, ସବୁ ଲୋକ ଖୋଲା ଖୋଲି ଚାଲିଛେ। ହାତ ମନ ଟିକେ ହଲେଇ ଦିଅନି ଗୋ। ହଁ? କାଁ ମହତ? ଓହୋ। ଆଉ ଜାବୁଡ଼ି ମୁଡ଼ି କରି ଦେଖେନ। ହଁ? ଏଇ, ଶ୍ୟାମ୍ପୁ ସୁମ୍ପା ଲଗାଲେ ନାଇଁ କେଁ ନାଇଁ ବାଲେ? ହଁ? ଖୁବ୍ ବଡ଼ା ଦିକ। ହଁ। ଟିକେ ହାଇ କରିଦେ ଦାଦା। କେନ୍ତା ଥିଲା ଆଜି ପ୍ରୋଗ୍ରାମ? ବହୁତ ବହୁତ ବଢ଼ିଆ। ଆମେ ଯେତ୍କି ଏକ୍ସପେକ୍ଟ ନାଇଁ କରିଥି, ତାର ଲୋକ ଅଧିକ ଆଉ ଏତେ ସୁନ୍ଦର ଭାବରେ ଦର୍ଶକ ଥିଲେ, ଯେନ୍ଟା କି ଆଜି ହଉଛେ ବୋଧେ କାଲି ଆଜି ସମାନ ରେଞ୍ଜର। ବୋଲେ ନାଟଟା ସକ୍ସେସ୍ ହେଇଛେ ବୋଲି ଭାବୁଛ? ଆଜି ପୁରା ସକ୍ସେସ୍। କାଲି ବର୍ଷା ଲାଗି ବାଧାପ୍ରାପ୍ତ ହେଇଥିଲା, କିନ୍ତୁ ଆଜି ଲୋକ ଲାଷ୍ଟ ଯାଏଁ ଦେଖିଲେ ତ ବହୁତ ବଢ଼ିଆ, ବହୁତ ବଢ଼ିଆ। ଭଞ୍ଜା, କେନ୍ତା ଅଛ? ସେ ଦେହ ମୁଣ୍ଡ କେନ୍ତା ରହୁଛେ ହୋ? ଏତେ ଦିନ ହେଲା ବିଶ୍ୱକର୍ମା ପୂଜାର ପ୍ରୋଗ୍ରାମ କରୁଛ, ଆଗ ତ ଗଣେଶ ପୂଜା ଥିଲା, 12-13ଟା ପ୍ରୋଗ୍ରାମ କଲ, ତ ଏବେ ଯେନ୍ ବିଶ୍ୱକର୍ମା ପୂଜାର ଏବେ କରୁଛ, କେନ୍ତା ଲାଗୁଛେ? ବର୍ଷା ପାନି ପ୍ରୋଗ୍ରାମ କରୁଛ? ଭଲ୍ ବୋଇଲେ ହେନ୍ତା ତ ସର୍ଦି ଖାସି। ଚଲୁଛେ ତ? ହଁ, ହଁ। ଆମର ହିରୋ ଭଞ୍ଜା ଦେଖିପାରୁଥିବେ। ତ ଦର୍ଶକ ବନ୍ଧୁ, ଯେନ୍ କି ଚିଚା ଗାଁର କମିଟିର ଆଜ୍ଞା ମାନେ ଅଛନ୍, ତ କେନ୍ତା ଲାଗଲା ନାଟ୍? ଆରୁ ଆସଲା କଥା ବହୁତ ଖୁସି ବାସି ଲାଗଲା। ଗାଁକେ ରହବା ଲାଗି ସୁବିଧା, ଖାଇବା ଲାଗି ସୁବିଧା, ସବୁ ବ୍ୟବସ୍ଥା କଲେ। ତ ଆମର୍ ନାଟ୍ ସେମାନକେ କେନ୍ତା ଲାଗଲା, ଆସନ୍ ସେମାନକେ ପଚାରି ନେମା। ଆଜ୍ଞା ମାନେ ନମସ୍କାର। ନମସ୍କାର। ତ ଆଜ୍ଞା, ଆପଣଙ୍କର ଗାଁନେ ଆମର୍ ବାମୁନିଗୁଡ଼ା ନାଟ୍ ହେଇଥିଲା ଗଲା ରାତି, ତ କେତେ ପସନ୍ଦ ଲାଗଲା ଆପଣମାନକେ, ଟିକେ କହିଦିଅନ୍। ବାମୁନିଗୁଡ଼ା ନାଟ୍ ଆପଣଙ୍କର ଯେନ୍ଟା ଗଲା ରାତି ହେଇଥିଲା। ହଁ। ଗଲା ରାତି। ନାଟ୍ଟା ଆଜ୍ଞା, ଯେନ୍ ହିସାବରେ ଲେଡ଼ିଜ୍ ଥିଲେ, ଜେଣ୍ଟସ୍ ଥିଲେ, ଆମ 4 ଦିନ ପ୍ରୋଗ୍ରାମ୍ ଥିଲା, ସେ ଭିତରେ ହାଇଏଷ୍ଟ ପ୍ରୋଗ୍ରାମଟା। କେନ୍ କେନ୍ ଗାଁ ନାଟ୍ ଥିଲା ଆଜ୍ଞା, 4 ଦିନ? 4 ଦିନ ବେଲେ ଆମ ଆମର ଥିଲା ଅଲାଜୁର। ଅଲାଜୁର ଥିଲା। ଆଉ ଗଉଡ଼ଛେଣ୍ଡିଆ ଥିଲା। ଆଉ କଇଁଠପଦର ଥିଲା ଆଜ୍ଞା। ଆର୍ ବାମୁନିଗୁଡ଼ା ସାଙ୍ଗେ ଚାର୍। ବାମୁନିଗୁଡ଼ା ଲାଷ୍ଟରେ ଥିଲା ଆଜ୍ଞା। ହଁ, ହଁ। ଯେ ବାମୁନିଗୁଡ଼ା ନାଟ୍ ଯେତେ ଲୋକ ପବ୍ଲିକ ଥିଲେ, ଅନ୍ୟ ନାଟ୍ ମରେ ନାଇଁ ଥି। ହଁ, ହଁ। ଆଉ ଗଉଡ଼ଛେଣ୍ଡିଆଟାକେ ତ ଆମେ ଏତ୍କି କହି ନି ପାରୁ, କାଏଁ ଯେ ତାଙ୍କ ବର୍ଷା ହେଲା, ବର୍ଷା ହେଇଗଲା। ଦୁର୍ଭାଗ୍ୟ ହେ। ତାଙ୍କର ବି ଦୁର୍ଭାଗ୍ୟ ହେ। 12ଟା ପରେ 1-2ଟା ଆଡ଼େ ବର୍ଷା ଟିକେ ଟିକେ ହେଲା। ଆମେ ତାଙ୍କର ସମ୍ପୂର୍ଣ୍ଣ ନାଟ୍ ଦେଖି ନି ପାରଲୁ, ଆମେ ସେ ବିଷୟରେ ଟିକେ ହେତ୍କି କହି ନି ପାରୁ। ହଁ, ହଁ। ଆଜ୍ଞା। ମିଲନ ସେନ ଟାଇମ୍ରୁ ବର୍ଷା ହେଇଗଲା। ବର୍ଷା ହେଇଗଲା। ହଁ, ହଁ। ଆଉ ଆପଣଙ୍କର ନାଟ୍ ବୋଇଲେ ପୁରା ଗାଁ ପବ୍ଲିକ ବି ଖୁସି, ଆମର କମିଟି ଖୁସି। ଆସଲା କଥା ଆମେ ଯେତେ ରହବା ଲାଗି ସୁବିଧା କରିଦେଲେ, ଖାଇବା ପିଇବାର ବି ସୁବିଧା କରିଦେଲେ, ବହୁତ ବଢ଼ିଆ। ଯଦି ଆମର ସାଇଡ୍ନୁ କାଣା ଭୁଲ ଅଛେ ବୋଇଲେ କହ। ନାଇଁ, ନାଇଁ, ବାକି ଆମର ନାଟ୍ ଅନୁଷ୍ଠାନ ତରଫରୁ କିଛି ଯଦି ଭୁଲ ଅଛେ କି କିଛି ଖରାପ ଅଛେ ବୋଇଲେ। ଆପଣକେ ମୁଁ ଗୋଟେ କହୁଛେଁ, ଆମର ଗାଁ ଗୋଟେ ମାଟି ଗୋଟେ ପବିତ୍ର ବୀର ହେଲା, ତାର ନାଁ ହେଲା ପବିତ୍ର ବୀର ମାଟି। ଆମର ଇଷ୍ଟ ଦେବୀ ହେଲେ ମା ଶ୍ୟାମଲିଆ ନାୟକ। ହେଲା, ଆର୍ ସେ ଯେନ୍ ନାଟ୍ ଖରାପ ହେସି, ଆମର ଇ ଷ୍ଟେଜରେ ଭଲ୍ ହେସି, ଆର୍ ଯେନ୍ ନାଟ୍ ଭଲ୍ ହେସି, ସେ ନାଟ୍ ଖରାପ ହେଇଯାଏସି। କିନ୍ତୁ ଆପଣଙ୍କର ନାଟ୍ ଭଲ୍ ବୋଲି ଆମେ ଶୁଣିଥିଲୁ, ୟୁଟ୍ୟୁବ ଫ୍ୟୁଟ୍ୟୁବରେ ଦେଖିଥିଲୁ। ହଁ, ହଁ। ଯେନ୍ଟା ଆମେ ୟୁଟ୍ୟୁବରେ ଦେଖିଥିଲୁ, ଆଉ ଯେନ୍ଟା ଆମେ ଶୁଣିଥିଲୁ ଯେ ବାମୁନିଗୁଡ଼ା ନାଟ୍ ଭଲ୍ ହେସି, ଆଉ ମୁଇଁ ଆପଣ ସହିତ କଣ୍ଟାକ୍ଟ କଲା ବେଲେ କହିଲେ ଯେ ଆପଣ ଥରେ ନିଅନ୍, ଆମର ନାଟ୍ ଟିକେ ଦେଖନ୍, ହଁ, ହଁ। ଆର୍ ପରେ ମତେ କହେବେ ବୋଲି କହିଥିଲେ। ହଁ। ଆପଣଙ୍କର ମୋର ସମ୍ପର୍କରେ ବବା ମାଇନ୍ ହେଇଗଲା। ହଁ। ତ ମୁଇଁ ସେଦିନ ବବା ବବା ଡାକଲି। ହଁ। ଆପଣ ଯେନ୍ କଥା କହିଥିଲେ, ଯେନ୍ ୱାର୍ଡ ଦେଇଥିଲେ, ହଁ। ଆପଣଙ୍କର ୱାର୍ଡ ରହେଲା। ଆର୍ ଆପଣଙ୍କର ନାଟ୍ ଆମର ଗାଁରେ super and super and super. ବୋଲେ ବ୍ଲକବଷ୍ଟର। ବ୍ଲକବଷ୍ଟର ହେଇଗଲା। Super and super. Super hit ନୁ ବ୍ଲକବଷ୍ଟର। ହେଇଗଲା। ଯେହେତୁ ଆମର ଗାଁ ଗୋଟେ ବିରାଟ ବଡ଼ ଗାଁ, ସାତଟା ୱାର୍ଡ ଅଛି। ହଁ। ଚାର୍ ଖଣ୍ଡ ଗାଁକେ ଗୋଟେ ପଞ୍ଚାୟତ ଅଛି। ଚାର୍ ଖଣ୍ଡ ଗାଁର ଲୋକ ଆସିକରି ଆମର ଗାଁ ନାଟକୁ, ଆପଣଙ୍କର ନାଟକୁ ଉପଭୋଗ କଲେ ଏବଂ ସମସ୍ତେ ସକାଳ 7-6 ବଜା ପର୍ଯ୍ୟନ୍ତ ରହିକରି ସମସ୍ତେ ଗଲେ। ଠିକ୍ ଅଛି, ଠିକ୍ ଅଛି। ନାଟ ସର୍ବତ ସମସ୍ତଙ୍କୁ। ତ ବହୁତ ବହୁତ ଧନ୍ୟବାଦ, ଯେହେତୁ ଆମର ନାଟକେ ଏତେ ତାରିଫ କରୁଥିବାରୁ। ଆପଣକେ ବି ଆମେ ବିଶେଷ ବିଶେଷ ଧନ୍ୟବାଦ ଦଉଛୁ। ଆମର କମିଟି ତରଫରୁ ଯେନ୍ତା ଭୁଲ ଭାଲ ଟିକେ ଥିସି, ଆପଣ ମାନେ ବି ଆମକୁ ଟିକେ କ୍ଷମା କରିଦେବେ। ଠିକ୍ ଅଛି ଆଜ୍ଞା। ଗାଁ ବାଲେ ଯେତେ ଚିହ୍ନେ ଭାଇ ମାନେ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା ମାନେ, ଏନ୍ତା ଆପଣଙ୍କର ପୂଜା କମିଟି ଭଲ୍ ହିସାବେ ଚାଲୁ ଆରୁ ନୂଆ ନୂଆ କଳାକାର। ହଁ। ଗୁରୁ ତ ମୁଇଁ ଅଲାଜୁର ନାଟକେ ବି ଶୁଣିଲା, ମୁଇଁ ଗୋଟେ କଳାକାର, ଗୀତ ଫିତ ଗାଇସି ହେ। ହଁ। ଆର୍ ମୁଇଁ ତ ଜୀବନରେ ହିରୋଇନ ମୁଇଁ ବି କରିଥିଲି, ବୁଝିଲେ କି? ହଁ, ହଁ। 2002 ଏକ୍ସ ସରପଞ୍ଚ ବି, ଲେକ୍ଚର ବି, ହଁ। ନାଟ ଗୁରୁଙ୍କର ଲେଖା ଏତେ ମତେ ଖୁସି ଲାଗୁଛେ, ଗୀତ ମାନେ ବି କାହିଁରୁ ପାଇଛନ୍ ଇ ସବୁ ଜିନିଷ ମାନେ, ଯେ ଏନ୍ତା ଲେଖିଛନ୍, ସେଟା କହବାକେ ଆରୁ ମାନେ ପାଟିରେ ଯେ ତ ଆଜ୍ଞା, ଆପଣ ଗୋଟେ କଳାକାର ହେ। ହଁ। ତ ସେ କେନ ଗୀତ ପଦେ ଅଛେ ବେଲେ, ମନେ ଅଛେ ବେଲେ, ପଦେ ଗୁନଗୁନେଇ ଦେଲେ ବହୁତ ଭଲ ହେବା ଆଜ୍ଞା। ଯେନ୍ତା କି ୟୁଟ୍ୟୁବ୍ ନେ ଆମର ହଜାର ହଜାର ଦର୍ଶକ ଦେଖୁଛନ୍। ମୁଇଁ ତ ଆଜ୍ଞା, ମୁଇଁ ଯେତେବେଳେ ସରପଞ୍ଚ ଥିଲି ଆମର ଗାଁରେ, ହଁ, ହଁ। ମୋର ଗାଁରେ ଗୋଟେ ନାଟ ଚାଲିଥିଲା, ମାଧବ ସୁଲୋଚନା ହରଣ। ହଁ, ହଁ। ତ ମୁଇଁ ଗୋଟେ କେନ୍ତା କଳା ପ୍ରିୟ, ସେ ସରପଞ୍ଚ କରି ବି ଏନ୍ତା ନାଟ ପାର୍ଟି ସବୁବେଲେ ବୁଲେ। ହଁ, ହଁ। ମାନେ 10 ଦିନ, 15 ଦିନ ସେ ନାଟ ପାର୍ଟି ବୁଲେ ନା। କିନ୍ତୁ ମୁଇଁ ଗୋଟେ ପାର୍ଟ ଟାଇମ ରୋଲ କରେ। ହଁ। ଯେତେବେଲେ ସେ ଆମର ଚନ୍ଦ୍ରକଲା ଯେନ୍ ହିରୋଇନ କେ, ହଁ, ଯଦି ଜର ମୁଡ ହେଇଯା ବୋଲେ, ହଁ, ମୁଇଁ ସରପଞ୍ଚ ଥାଇ କରି ବି ନିଜ ଦାଢ଼ିକେ କାଟି ଦିଏ ଆର୍ ମୁଇଁ ହିରୋଇନ ରୋଲ ବାହାରି ଦିଏ, ବୁଝିଲେ କି? ହଁ, ହଁ। ଆଉ ସେ ଚନ୍ଦ୍ରକଲା ରୋଲ କରେ, ହଁ। ଆର୍ ଦରକାର ପଡ଼ଲେ ସଖୀ ରୋଲ ବି ମୁଇଁ କରେ। ହଁ, ହଁ। ବୁଝିଲେ କି? ହଁ, ହଁ। ତ ମୋର୍ ସେ ଚନ୍ଦ୍ରକଲା ସିନ୍‌ରେ ମୋର୍ ଗୋଟେ ଫାଷ୍ଟ ଗୀତ ଥିଲା। ହଁ, ହଁ। ରାଜୀବ ନୟନୀ ଚନ୍ଦ୍ରକଲା ରାଣୀ ସୁବାହୁ ସୁପତ୍ନୀ ପତିବ୍ରତା ସୁହାନାରୀ, ପତିବ୍ରତା ସୁହାନାରୀ। ଚନ୍ଦ୍ରକଳା ଚନ୍ଦ୍ର ପ୍ରାୟ ଦିଶଇ ବଦନ, ଦେଖି ଯୋଗୀ ମୁନିଙ୍କର ମତି ହେବ ଭ୍ରମ। ରୂପ ଲାବଣ୍ୟରେ ଜନମନ ତୋହେ ରାଜୀବ ଲୋଚନୀ। ତ ଆଜ୍ଞା, ଏଇଟା ଆମ ଗାନେ ବି ହେଇଥିଲା। ଆମ ଗାନେ ହେଇଥିଲା। ତ ଆଜ୍ଞା, ଆମ ଗାନେ ହେଇଥିଲା। ତ ଏଇଟା କେତେ ସାଲ ମସିହାର କଥା ଏଇଟା? ଆଜ୍ଞା, 2000ରୁ 2007 ମସିହା ଭିତର କଥା ମୁଇଁ କହୁଛେ ଆଜ୍ଞା। କେନ୍ ଗୁରୁ ଲେଖା ଆଜ୍ଞା ଏଇଟା? ଏଇଟା ଆମର ବିଦ୍ୟାଧର ପଟେଲର ଲେଖା। ବିଦ୍ୟାଧର ପଟେଲ। ଗୁରୁ ବିଦ୍ୟାଧର, ଆମର ଗୁରୁ ବିଦ୍ୟାଧର। ହଁ, ହଁ। ବୁଝିଲେ କି ନି? ତ ନାଁଟା ନା ସୁଲୋଚନା ହରଣ? ମାଧବ ସୁଲୋଚନା ହରଣ। ହଁ, ହଁ। ଚିଚା ଗାଁ ନା କେ? ଚିଚା ଗାଁ। ହଁ। ଜିଅନ୍ତା କଳାର ପ୍ରତିଷ୍ଠା। ହଁ। ମାଧବ ସୁଲୋଚନା ହରଣ ବା ଜିଅନ୍ତା ଘୋଡ଼ାରେ ପ୍ରତିଷ୍ଠା। ହଁ। ତାର ନାଁ ଥିଲା। ହଁ, ହଁ। ବୁଝିଲେ କି? ହଁ, ହଁ। ଆର୍ ସେ ନାଟ ବି ସେ ସମୟରେ, ହଁ, ମାନେ ଇ କଳାହାଣ୍ଡି ଆର୍ ନୂଆପଡ଼ା ଭିତରେ ଚାଞ୍ଚଲ୍ୟ ସୃଷ୍ଟି କରିଥିଲା। ହଁ। ଦୁଇ ଖଣ୍ଡ ଗାଁରେ ଆମେ ପ୍ରାଇଜ୍ ପାଇଥିଲୁ। 1 ନମ୍ବର ପାଇଥିଲୁ ପରିଆ ବାହିନୀରେ, ଆର୍ 2 ନମ୍ବର ପାଇଥିଲୁ ବରଗାଁରେ। ହଁ, ହଁ। ଆଉ ଅଁଳାଜୋରର ନାଟକେ ବି ଆମେ ଦୁଇ ତିନିଟା ନାଟକେ ବି ଆମେ ଚାରିଟା ପାଞ୍ଚଟା ନାଟକେ ପରାସ୍ତ କରିଥିଲୁ ଆଜ୍ଞା। ହଁ, ହଁ। ଏଇଟା ମୋର ଅଙ୍ଗେ ନିଭା କଥା। ଆର୍ ମୁଇଁ ନିଜେ ସେତେବେଳେ ସରପଞ୍ଚ ଥିଲି ଆର୍ ସଖୀ ରୋଲ୍ କରିଥିଲି ଆପଣଙ୍କର ପରିଆ ଗାଁରେ। ହଁ, ହଁ। ବୁଝିଲେ କି? ତ ବହୁତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ସୁନ୍ଦର କଥା କହିଲେ। ତ ଏନ୍ତା ଆପଣଙ୍କର କଳା ପ୍ରେମୀ ବଞ୍ଚିଥାଉ ଆର୍ ଆପଣଙ୍କର ଅନୁଷ୍ଠାନ ବି ଏନ୍ତା ଜାରି ଥାଉ ଆର୍ ଏନ୍ତା ତମ ଭଳିଆ ଗୋଟେ କଳାକାର ମାନେ ରହନ୍ ଆର୍ କଳାକାର ମାନକେ ଉତ୍ସାହିତ କରନ୍ ଆର୍ ନୂଆ ନୂଆ ନାଟ ମାନେ ବି ଆନନ୍ ଆରୁ ଆପଣଙ୍କର ଗାଁନେ କଳା ପ୍ରଦର୍ଶନ କରାହନ୍। ହଏ, ହଏ। ନମସ୍କାର। ହଁ, ନମସ୍କାର ଆଜ୍ଞା। ହଏ, ହଏ। ଆମେ ବି ଆଶା କରୁଛୁ ଆପଣଙ୍କର ନାଁର ଉତ୍ତରୋତ୍ତର ଉନ୍ନତି ହଉ ଆଜ୍ଞା। ଜୟ ମା ଶ୍ୟାମଲେନ। ତ, ହଁ, ଏନ୍ତା ତ ଆମର ଦିଅ, ଆମକେ ଦିଅ ନା, ହଏ, ଛିନ ପଇସା। ତ ଦଉଛନ୍ ପଇସା ଆଜ୍ଞା, ଯେନ୍ କି ଆମେ ଯେନ୍ କଥା ହେଇଥିନୁ, ତ କାଢୁଛନ୍। ଗଣିତ ଗଣିତ ଆଜ୍ଞା, 38, ଆମର ନା 40ରେ ଫିକ୍ସ ଥିଲା। ଆପଣଙ୍କୁ 2000 ଟଙ୍କା ଆଡଭାନ୍ସ ଦେଇଥିଲୁ, ଆଉ 38,000 ଟଙ୍କା ଦେଇଥିଲୁ। ହଁ। ଗଣିତ। ପଇସା ନେବ ଗଣି, ପାଣି ପିଇବ ଛାଡ଼ିବ। ଗଣିତ।